ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܫܒܚܘܢ ܝܐ ܪ̈ܓܘܬܐ ܕܡܪܝܐ، ܫܒܚܘܢ ܠܫܡܐ ܕܡܪܝܐ. ܗܘܝ ܫܡܐ ܕܡܪܝܐ ܡܒܘܪܟܐ ܡܢ ܐܕܝܐ ܘܗܠ ܥܠܡ، ܡܢ ܙܪܩܐ ܕܫܡܫܐ ܘܗܠ ܓܢܝܬܗ، ܦܐܫ ܫܘܒܚܐ ܫܡܐ ܕܡܪܝܐ. ܪܡܐ ܝܠܗ ܡܪܝܐ ܥܠ ܟܠܗ ܛܝܦ̈ܐ، ܘܠܥܠ ܡܢ ܫܡܝܐ ܝܠܗ ܚܩܪܗ. ܟܐ ܡܬܒ ܥܩܪܬܐ ܒܒܝܬܐ، ܐܝܟ ܝܡܐ ܕܒܢܘܢ̈ܐ ܪܒܐ ܚܕܝܬܐ. ܗܠܠܘܝܐ. ܡܙܡܘܪܐ ܕ113، ܒܕܐܢܐ ܚܒܪ̈ܢܐ ܒܣܝܡ̈ܐ، ܝܗܒܢ̈ܐ ܕܗܝܒܝ، ܒܕܪܝܚ ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܠܟܠܘܟܘܢ ܡܘܚܒ̈ܝ، ܓܘ ܕܐܗܐ ܣܗܡܐ ܕܚܘܪܙܐ، ܒܬ ܗܘܚ ܟܠܢ ܓܘ ܚܘܙܘܪܐ ܕܐܠܗܐ، ܐܝܟܐ ܕܝܘܚ ܓܘ ܕܐܗܐ ܕܘܢܝܐ، ܐܢ ܕܝܘܚ ܗܕܝܐ ܡܫܡܘܥܐ، ܡܘܕܠܐ ܐܬܝܚ ܓܘ ܚܘܙܘܪܐ ܕܐܠܗܐ. ܗܘ ܒܐܡܪܐ ܝܠܗ ܐܢ ܬܪܝ ܐܢ ܬܠܬܐ ܗܘܝ ܓܡܝܥܐ ܒܫܡܝ ܐܢܐ ܬܡܐ ܝܘܢ. ܗܡܘܢܐ ܝܘܚ ܩܕ ܗܘ ܥܡܢ ܝܠܗ ܒܪܘܚܗ ܩܕܝܫܐ، ܘܒܛܠܒܚ ܡܢ ܕܗܘ ܪܘܚܐ ܗܘ ܗܘܐ ܡܗܕܝܢܐ ܘܡܠܦܢܐ ܘܡܢܚܣܢܐ، ܡܕܥܝܢܢ ܟܠ ܡܢܕܝ ܕܝܠܗ ܐܠܗܐ ܦܪܝܫܗ ܩܕ ܐܕܝܘܡ ܦܐܫ ܡܘܟܪܙܐ. ܡܘܚܒ̈ܝ، ܐܢܝ ܕܝܗܘܘ ܥܡܢ، ܗܠܒܬ ܐܗܐ ܫܒܬܐ ܕܥܒܪܗ ܡܘܚܙܐ ܠܗܘܢ ܩܕ ܗܝ ܡܟܪܙܬܐ ܕܪܙܐ ܩܕܡܝܐ ܩܕ ܥܒܕ ܠܝ ܠܐܟܐ، ܗܝ ܡܟܪܙܬܐ ܩܕܡܝܬܐ ܩܕ ܝܗܘܐ ܒܘܬ ܣܘܙܓܪܐ. ܐܝ ܡܘܬܒܐ ܠܢ ܐܝܟ ܕܝܗܘܐ ܝܘܡܐ ܕܚܕܒܫܒܐ ܦܝܫܬܐ ܡܘܟܪܙܬܐ، ܘܒܥܠܬܐ ܕܗܝ ܚܠܡܬ ܕܣܘܙܓܪܐ ܝܢ ܣܙܓܪܬܐ، ܕܟܠ ܝܣܘܪ̈ܐ ܩܕ ܝܢܐ ܫܡܝܛܐ، ܗܝ ܚܠܡܬ ܕܣܙܓܪܬܐ ܟܡܐ ܐܢܢܩܝܬܐ ܝܠܗ ܘܦܝܫܬܐ ܝܠܗ ܛܠܝܒܬܐ ܡܢܢ ܒܡܪܢ ܝܫܘܥ ܡܫܝܚܐ. ܐܝܟ ܕܩܘܘܠ ܠܝ ܩܬܘܟܘܢ ܓܘ ܕܗܝ ܡܟܪܙܬܐ ܐܡܝܪܝ ܒܡܠܝܘܬܐ ܒܗܡܙܡܚ ܒܘܫ ܙܘܕܐ ܒܘܬ ܕܐܗܐ ܡܠܘܐܐ، ܠܐ ܐܚܟܝ ܩܕ ܐܚܢܢ ܣܘܙܓܪܐ ܣܒܒ ܥܕܢܐ ܩܘܝܣܬܐ ܝܗܘܐ، ܐܝܢܐ ܒܥܝܚ ܗܡܙܡܚ ܗܘ ܡܢܕܝ ܩܕܡܝܐ ܒܬܪ ܕܐܚܢܢ ܣܙܓܘܪܚ، ܐܢ ܐܝܬܠܢ ܐܢܫ̈ܐ ܩܕ ܟܝܪܚ ܡܢܗ، ܐܗܐ ܫܡܝܛܘܚ ܐܗܐ ܝܣܘܪܢ ܒܝܗ، ܐܡܝܪܢ ܟܡܐ ܐܢܢܩܝܬܐ ܝܠܗ ܩܕ ܐܝܐ ܐܣܘܪܐ ܡܢܕܪܫ ܕܥܪ ܘܣܙܓܪܚ ܥܡ ܥܘܕܠܐ. ܐܝܢܐ ܐܕܝܘܡ ܒܬ ܐܬܚ ܒܗܡܙܡܚ ܓܪܐ ܝܢ role, responsibility ܕܝܢ ܩܐ ܚܡܝܬܐ ܕܚܘܝܕܐ ܓܘ ܥܕܬܐ ܕܡܫܝܚܐ. ܐܚܢܢ ܗܠܒܬ ܐܝܟܐ ܕܝܘܚ، ܟܠ ܗܡܢܢܐ ܓܪܓ ܗܘܝ ܬܒܥܐ ܓܘ ܚܕ ܝܢ ܗܕܡܐ ܓܘ ܚܕ ܥܘܡܪܐ ܩܕ ܐܝܬܢ ܩܘܪܒܗ. ܠܐ ܗܘܝܐ ܚܕ ܗܕܡܐ ܗܘܝ ܪܚܩܐ ܡܢ ܕܗܘ ܦܓܪܐ ܕܡܪܢ، ܣܒܒ ܬܡܐ ܝܠܗ ܦܓܪܐ ܕܡܪܢ ܓܡܥܝܐ، ܬܡܐ ܝܠܗ ܒܘܪܟܬܐ ܒܫܩܠܐ ܘܦܓܪܐ ܘܕܡܐ ܕܡܪܢ ܫܪܘܟܚ ܡܘܕܠܐ، ܒܣ ܚܕܚ ܩܐ ܐܠܗܐ ܟܠܢ ܡܘܕܠܐ. ܩܐ ܒܘܬ ܗܕܟ ܛܠܝܒܬܐ ܝܠܗ ܡܢܢ ܐܚܢܢ ܓܪܓ ܗܘܚ ܐܣܝܪ̈ܐ ܒܦܓܪܐ ܕܡܫܝܚܐ، ܒܐܣܘܪܢ ܒܗܕܡܝܘܬܢ ܓܘ ܥܘܡܪ̈ܢܐ. ܟܠ ܚܕ ܗܕܡܐ ܓܘ ܥܘܡܪܐ ܓܪܓ، ܗܘ ܡܢܕܝ ܩܕܡܝܐ ܗܘܝ ܠܗ، ܓܪܓ ܗܘܝ ܡܫܬܐܠܢܐ ܘresponsible ܕܚܘܝܕܐ ܕܗܘ ܥܘܡܪܐ ܕܝܠܗ ܐܘܢ ܓܘܗ. ܩܡܘܕܝ ܐܗܐ ܡܢܕܝ ܐܡܪܚ ܡܘܚܒ̈ܝ؟ ܡܢ ܣܒܒ ܐܢ ܡܓܕ ܒܥܝܚ ܠܗ ܡܫܝܚܐ، ܓܪܓ ܒܥܝܚ ܗܘ ܡܢܕܝ ܕܒܥܝܐ ܝܠܗ، ܗܘ ܡܢܕܝ ܕܝܠܗ ܡܫܝܚܐ ܒܥܝܐ ܡܢ ܟܠܗ ܠܒܗ. ܗܘ ܠܝܠܐ ܕܩܕܡ ܦܐܫ ܗܘܐ ܣܘܦܝܐ ܡܫܝܚܐ، ܒܚܙܝܐ ܝܘܚ ܓܘ ܨܠܘܬܗ، ܡܢ ܩܕܡ ܦܐܫ ܣܘܦܝܐ ܐܢ ܝܘܡܢ̈ܐ، ܚܙܝܡܘܢ، ܒܝܕܥܝܐ ܝܠܗ ܒܬ ܐܣܩ ܥܠ ܙܩܝܦܐ، ܓܘ ܨܠܘܬܐ ܕܡܪܢ، ܚܕ ܡܢ ܡܢܕܝܢ̈ܐ ܕܝܠܗ ܨܠܘܝܐ ܒܘܬ ܕܝܗ، ܝܠܗ ܚܘܝܕܐ ܕܥܕܬܐ. ܩܕ ܒܛܠܒܐ ܝܠܗ ܩܕ ܗܘܝ ܡܪܐ ܟܠܗ ܚܘܝܕܐ ܐܢܝ ܕܝܗܒܐ ܩܬܝ ܩܐ ܐܠܗܐ ܓܘ ܕܐܗܐ ܨܠܘܬܗ. ܕܐܟܝ ܕܝܘܚ ܐܢܐ ܘܐܢܬ ܚܕ، ܚܘܫ ܗܘܝ ܐܘܦ ܐܢܝ ܚܕ. So، ܨܠܘܬܐ ܕܡܪܢ ܝܗܘܐ ܩܕ ܦܓܪܐ ܕܡܪܢ ܥܠ ܦܬܐ ܕܐܪܥܐ، ܩܕ ܐܘܢ ܝܠܗ ܥܕܬܐ ܕܡܪܢ، ܝܠܗ ܐܝܟܐ ܕܝܘܚ ܐܚܢܢ ܓܡܝܥܐ ܓܘ ܥܘܡܪ̈ܢܐ، ܓܪܓ ܡܪܐ ܗܘܝ ܚܕ، ܐܝܟ ܕܝܘܚ ܐܢܐ ܘܐܢܬ ܚܕ. So ܐܢ ܡܓܕ ܒܥܝܐ ܝܘܚ ܩܐ ܡܫܝܚܐ، ܓܪܓ ܐܗܐ ܡܢܕܝ ܬܡܡܚ ܠܗ ܩܬܗ. ܨܠܘܬܐ ܕܡܪܢ ܩܕ ܨܠܘܝܐ ܝܠܗ ܡܢ ܩܕܡ ܝܗܒܠ ܚܝܘܗ ܘܓܢܓܪ ܒܘܬ ܚܛܪܢ ܘܝܗܒܠܢ ܦܘܪܩܢܐ ܗܠ ܐܒܕ. يا رب، ܟܡܐ ܐܢܢܩܝܐ ܝܠܗ ܐܗܐ ܡܢܕܝ ܩܬܢ ܓܘ ܚܝܘܬܢ. ܒܬ ܫܩܠܚ ܠܗ ܐܝܟ ܚܕ ܡܢܕܝ ܐܢܢܩܝܐ ܘܬܚܡܢܚ ܒܝܗ ܕܘܙ، ܩܕ ܥܒܕܚ ܠܗ، ܐܝܢ ܡܢ ܣܒܒ ܗܘ ܚܘܝܕܐ ܝܠܗ ܠܒܐ ܕܐܗܐ ܣܓܕܬܢ ܩܐ ܐܠܗܐ. ܐܢ ܒܣܓܕܚ ܩܐ ܐܠܗܐ ܓܪܓ ܗܘܚ ܚܘܝܕܐ. ܘܫܒܬܐ ܕܥܒܪܐ ܫܡܥ ܠܘܟܘܢ ܕܐܟܝ ܗܘܡܙܡ ܠܢ ܩܕ ܡܫܝܚܐ ܡܬܘܝܐ ܝܠܗ ܐܢܢܩܝܘܬܐ ܕܣܙܓܪܬܐ ܘܚܘܝܕܐ ܡܢ ܩܕܡ ܐܚܢܢ ܡܝܬܚ ܕܒܚܬܢ ܘܣܓܕܬܢ ܥܠ ܒܝܬܐ ܕܐܠܗܐ. So ܐܘܢ ܣܦܪܬܗ ܐܠܗܐ ܡܢ ܩܕܡ ܐܚܢܢ ܣܓܕܚ ܠܗ، ܒܥܝܐ ܝܠܗ ܗܘܚ ܚܘܒܢ̈ܐ، ܘܠܐ ܐܚܟܝ ܚܘܒܢ̈ܐ ܐܝܢܐ ܚܘܝܕܐ ܡܢ ܕܐܢܝ ܐܚܘܢܘ̈ܬܢ ܐܚܪ̈ܢܐ ܩܕ ܒܚܝܐ ܝܢܐ ܡܢܢ، ܘܫܘܬܦܘܬܐ ܐܝܬܠܢ ܒܝܗ ܓܘ ܕܐܗܐ ܥܕܬܐ ܕܐܝܟܐ ܕܝܘܚ ܐܚܢܢ ܗܕܡ̈ܐ ܩܬܗ. So ܩܐ ܒܘܬ ܗܕܟ ܩܕ ܗܘܝܐ ܐܘܝܘܬܐ ܘܚܘܝܕܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܚܕܟܡܐ ܡܢܕܝܢ̈ܐ ܥܒܕܚ ܠܗܘܢ، ܐܕܝܘܡ ܒܬ ܗܓܚ ܥܠܝܗܝ، ܕܐܟܝ ܡܨܚ ܡܝܬܚ ܐܗܐ ܚܘܝܕܐ ܠܐܝܬܘܬܐ. ܡܘܚܒ̈ܝ، ܥܠ ܦܬܐ ܕܐܪܥܐ ܠܝܬܢ ܚܕ ܡܢܕܝ ܒܘܫ ܛܝܡܢܐ ܩܐ ܡܪܢ. ܡܘܕܝ ܝܠܗ ܗܘ ܡܢܕܝ ܒܘܫ ܛܝܡܢܐ ܩܐ ܡܪܢ؟ ܝܠܗ ܗܘ ܡܢܕܝ ܕܚܝܘܗ ܝܗܒܐ ܠܗ ܩܬܗ. ܗܘ ܡܢܕܝ ܕܡܫܝܚܐ ܝܗܒܠ ܠܗ ܕܡܗ ܘܚܝܘܗ ܩܬܗ، ܝܠܗ ܗܘ ܡܢܕܝ ܒܘܫ ܛܝܡܢܐ ܥܠ ܦܬܐ ܕܐܪܥܐ، ܘܐܘܢ ܝܠܗ ܥܕܬܐ ܕܝܗ. ܗܝ ܥܕܬܐ ܕܡܪܢ، ܐܝܢ ܝܠܗ ܥܕܬܐ ܕܝܠܗ ܟܠܬܐ ܕܡܫܝܚܐ ܝܠܗ، ܘܒܥܝܐ ܝܠܗ ܗܠ ܡܘܬܐ ܒܥܝܐ ܝܠܗ ܘܣܝܩܐ ܝܠܗ ܠܙܩܝܦܐ ܒܘܬ ܕܐܗܐ ܥܕܬܐ. ܕܡܗ ܕܒܝܚܐ ܝܠܗ ܩܐ ܕܐܗܐ ܥܕܬܐ، ܕܐܟܝ ܒܐܡܪܐ ܥܕܬܐ ܕܡܫܝܚܐ ܦܓܪܐ ܕܡܪܢ. ܐܝܟܐ ܝܠܗ ܥܕܬܐ؟ ܥܠ ܟܠܗ ܐܪܥܐ ܝܠܗ. ܐܝܟܐ ܝܠܗ ܦܝܫܬܐ ܚܙܝܬܐ؟ ܓܘ ܥܘܡܪ̈ܢܐ، ܓܘ ܡܪܥܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܦܓܪܐ ܕܡܪܢ، ܐܢ ܩܛܥܬ̈ܐ ܩܕ ܟܠܗ ܡܘܕܠܐ ܝܢܐ ܚܕ ܦܓܪܐ ܕܡܪܢ. ܩܐ ܒܘܬ ܗܕܟ ܐܘܢ ܝܗܒܐ ܝܠܗ ܛܝܡܐ ܪܒܐ ܓܘܪܐ ܩܐ ܕܐܗܐ ܥܕܬܗ ܘܒܥܝܐ ܝܠܗ، ܒܥܝܐ ܦܝܫܐ ܚܘܡܝܬܐ ܡܢ ܟܠ ܚܘܙܕܓܐ. ܗܘ ܚܘܙܕܓܐ ܡܘܕܝ؟ ܒܘܫ ܙܘܕܐ ܚܘܙܕܓܐ ܕܝܬܝ ܓܘܢܐܝܬ ܝܠܗ، ܡܢ ܓܘ ܕܥܕܬܐ ܕܝܬܝ، ܘܐܘܢ ܝܠܗ ܦܘܠܓܐ، ܠܐ ܚܘܝܕܐ. ܣܒܒ ܡܫܝܚܐ ܘܥܕܬܐ ܕܝܗ ܒܥܝ ܡܫܝܚܐ ܗܘܝܐ ܛܘܦܣܐ ܕܝܗ ܗܝ ܛܘܦܣܐ ܕܚܘܒܐ ܘܐܘܝܘܬܐ ܘܚܘܝܕܐ ܕܐܝܬܢ ܓܘ ܬܠܝܬܝܘܬܐ ܩܕܝܫܬܐ. ܐܘܢ ܝܠܗ ܗܘ ܛܘܦܣܐ ܒܘܫ ܥܠܝܐ ܩܬܢ ܕܚܘܝܕܐ. ܩܕ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܡܘܕܠܐ ܝܢܐ ܚܘܝܕܐ، ܚܘܒܐ ܘܐܘܝܘܬܐ ܕܒܝܠܗ ܒܥܝ ܐܠܗܐ ܐܘܦ ܥܕܬܐ ܕܝܗ ܦܝܫܐ ܝܕܝܥܬܐ ܒܕܐܗܐ ܡܢܕܝ. ܓܘ ܟܬܒܐ ܕܐܦܣܝ̈ܐ 4:3 ܡܕܘܥܐ ܝܠܗ ܩܕ ܐܗܐ ܝܠܗ ܡܫܬܐܠܢܘܬܐ ܕܟܠ ܗܕܡܐ ܓܘ ܦܓܪܐ ܕܡܪܢ. ܩܕ ܡܝܬܝ ܗܘ ܚܘܝܕܐ ܓܘ ܦܓܪܐ ܕܡܪܢ. ܒܐܡܪܐ ܟܠ ܡܢܕܝ ܕܡܨܬ ܟܠܫܬܐ ܟܠܫ ܘܦܠܘܚ ܩܕ ܡܝܬܝܬ ܚܘܝܕܐ ܓܘ ܦܓܪܐ ܕܡܫܝܚܐ. ܒܡܘ؟ ܒܕܗܘ ܐܣܘܪܐ ܕܫܠܡܐ. ܒܐܣܘܪܐ ܕܫܠܡܐ ܐܚܢܢ ܡܨܚ ܥܒܕܚ ܠܗ ܐܗܐ ܡܢܕܝ. ܟܬܒܐ ܩܕܝܫܐ ܡܘܚܒ̈ܝ ܡܠܘܦܢ ܝܠܗ ܕܐܟܝ ܡܨܚ ܡܝܬܚ. ܐܝܬܠܢ ܐܪܒܥܐ ܦܨܘܠܝܬ̈ܐ ܝܢ ܚܡܫܐ ܦܨܘܠܝܬ̈ܐ ܩܕ ܐܢܐ ܡܢܕܝܢ̈ܐ ܐܢ ܥܒܕܚ ܠܗܘܢ ܒܬ ܡܝܬܚ ܚܘܝܕܐ ܓܘ ܕܗܝ ܡܪܥܝܬܐ، ܓܘ ܕܗܘ ܥܘܡܪܐ ܕܝܘܚ ܐܚܢܢ ܗܕܡ̈ܐ ܓܘܗ، ܒܕܗܝ ܐܘܪܚܐ ܐܚܢܢ ܗܘܝܚ ܗܕܡ̈ܐ ܓܘ ܦܓܪܐ ܕܡܪܢ ܟܠܢܐܝܬ ܥܠ ܦܬܐ ܕܐܪܥܐ. ܡܘ ܝܢܐ ܐܢ ܡܢܕܝܢ̈ܐ ܕܦܝܫܐ ܝܢܐ ܛܠܝܒܐ ܡܢܢ ܗܘܝ ܠܢ ܘܠܝܬܐ ܝܢ responsibility، ܘܓܒܘܬܢ، ܝܠܗ ܩܕ ܡܝܬܚ ܚܘܝܕܐ ܓܘ ܕܐܗܐ ܥܘܡܪܐ ܕܐܝܟܐ ܕܝܘܚ ܐܚܢܢ، ܓܘ ܡܘܕܝ ܥܘܡܪܐ ܕܝܘܚ ܥܒܕܐ. ܗܘ ܡܢܕܝ ܩܕܡܝܐ ܡܘܚܒ̈ܝ، ܓܪܓ ܒܝܗܒܠܬܢ ܘܫܩܠܬܢ ܡܢ ܐܢܫܐ ܐܚܪܢܐ، ܗܡܫܐ ܬܚܡܢܚ ܒܕܐܢ ܡܢܕܝܢ̈ܐ ܕܝܢܐ ܒܨܝܪܢ ܒܥܘܕܠܐ، ܒܘܫ ܙܘܕܐ ܡܢ ܕܐܢ ܡܢܕܝܢ̈ܐ ܕܝܢܐ ܦܪܫܢ ܡܥܘܕܠܐ. ܡܦܫܡܢܬܐ ܝܠܗ ܩܕ ܪܒܐ ܥܓܙܝܬ̈ܐ ܘܢܪܚܬܘܝܬ̈ܐ ܘܠܐ ܦܪܡܝܬܐ ܕܚܕ ܗܘ ܐܚܪܢܐ، ܕܘܪܫܐ، ܡܢܕܝܢ̈ܐ ܡܩܪܨܘܝܬ̈ܐ ܩܕ ܥܒܕܐ ܝܢܐ ܦܘܠܓܐ ܓܘ ܥܕܬܐ، ܣܗܡܐ ܙܘܕܐ ܒܐܬܝܐ ܝܠܗ ܡܢ ܣܒܒ ܬܚܡܘܢܚ ܒܕܐܢ ܡܢܕܝܢ̈ܐ ܕܝܢܐ ܦܪܝܫܐ ܓܘܢ. ܡܢ ܡܘܕܝ ܐܬܪܐ ܝܘܚ ܐܬܝܐ، ܕܐܟܝ ܠܒܫܚ، ܡܘܕܝ ܡܚܒܚ، ܕܐܟܝ ܗܡܙܡܚ، ܕܐܟܝ ܝܬܒܚ ܩܝܡܚ، ܕܐܟܝ ܫܘܠܐ ܥܒܕܘ. ܐܢܐ ܡܢܕܝܢ̈ܐ ܐܢ ܠܐ ܝܢܐ ܒܕܒܩܐ ܡܢܢ، ܒܥܝܚ ܟܠܗ ܐܢܫ̈ܐ ܡܚܕܝܢ ܗܘܝ ܟܠ ܡܢܕܝ، ܘܐܗܐ ܡܢܕܝ ܠܐ ܐܬܐ ܠܐܝܬܘܬܐ. ܩܡܘ؟ ܣܒܒ ܐܠܗܐ ܝܠܗ ܡܘܬܒܐ ܐܢܐ ܦܘܪܫܘܢܝܐ. ܐܢܐ ܦܘܪܫܘܢܝܐ ܕܐܝܬ ܒܝܠܢ، ܐܠܗܐ ܝܠܗ ܒܪܝܐ. ܒܥܝ ܠܢ ܗܘܚ ܦܪܝܫܐ، ܠܐ ܒܥܝ ܟܠܢ ܗܘܚ copy ܚܕ ܕܗܘ ܐܚܪܢܐ، ܠܐ ܒܥܝ ܠܢ ܗܕܟܐ. ܒܥܝ ܠܢ ܗܘܚ ܚܘܝܕܐ، ܐܝܢܐ ܐܘܦ ܐܢ ܬܚܡܢܝܬܢ ܘܥܡܠܢ ܗܘܝ ܫܘܚܠܦܐ، personality ܕܝܢ، ܦܪܨܘܦܢ ܠܐ ܗܘܝ ܕܡܝܐ ܠܥܘܕܠܐ ܡܘܒܬܘ، ܐܝܢܐ ܚܘܝܕܐ ܐܚܢܢ ܒܚܘܒܐ ܘܚܘܝܕܐ ܘܐܘܝܘܬܐ ܒܝܠܢ، ܐܘܦ ܐܚܢܢ ܗܘܚ ܐܬܝܐ ܡܢ ܕܘܟܢ̈ܐ ܦܪ̈ܝܫܐ، ܡܢ ܝܘܠܦܢ̈ܐ ܦܪ̈ܝܫܐ، ܩܪܛܝܣܐ ܫܩܝܠܐ، ܠܐ ܫܩܝܠܐ، ܝܢ ܝܠܕ ܚܕܟܡܐ ܐܢܫ̈ܐ ܡܪܐ ܕܘܠܬܐ ܝܢ ܚܕܟܡܐ ܠܝܬ ܠܗܘܢ ܡܨܝܬܐ، ܗܝܟ ܥܕܢܐ ܡܢܕܝܢ̈ܐ ܗܕܟܐ ܠܐ ܫܒܩܝ ܩܕ ܐܚܢܢ ܦܪܫܚ ܡܥܘܕܠܐ ܘܗܘܝ ܥܠܬܐ ܩܕ ܐܚܢܢ ܠܐ ܩܒܠܚ ܩܐ ܐܢܫܐ ܐܚܪܢܐ ܐܚܘܢܐ ܝܢ ܚܬܐ ܒܡܪܢ ܘܓܘ ܦܓܪܐ ܕܡܪܢ. ܐܗܐ ܡܢܕܝ ܣܗܡܐ ܙܘܕܐ ܥܒܕܐ ܝܠܗ ܩܬܢ ܦܘܪܫܘܢܝܐ. ܓܘ ܟܬܒܐ ܕܪ̈ܗܘܡܝܐ 14:19، ܦܘܠܘܣ ܫܠܝܚܐ ܒܪܒܐ ܒܨܦܝܘܬܐ ܘܒܣܝܡܘܬܐ ܡܠܘܦܢ ܝܠܗ ܐܗܐ ܡܢܕܝ، ܩܕ ܒܐܡܪܐ ܝܠܗ: ܗܡܫܐ ܬܚܡܢܝܬܘܢ ܒܡܢܕܝܢ̈ܐ ܕܝܢܐ ܒܨܝܪܘܟܘܢ ܒܥܘܕܠܐ، ܠܐ ܒܡܢܕܝܢ̈ܐ ܕܝܢܐ ܦܪܫܢ ܡܥܘܕܠܐ. ܩܡܘ؟ ܣܒܒ ܐܢ ܡܢܕܝܢ̈ܐ ܕܒܨܝܪܢ ܝܢܐ ܒܥܘܕܠܐ، ܪܒܐ ܒܘܫ ܓܘܪܐ ܝܢܐ ܘܐܢܢܩܝܐ ܝܢܐ ܡܢ ܕܐܢ ܡܢܕܝܢ̈ܐ ܕܠܐ ܝܘܚ ܐܚܢܢ ܦܪܝܫܐ ܡܥܘܕܠܐ، ܩܕ ܪܒܐ ܙܥܘܪܐ ܝܢܐ ܘܠܐ ܝܢܐ ܐܢܢܩܝܐ. ܡܚܡܘ، ܗܕܝܐ ܟܠ ܗܕܡܐ ܐܡܪܚ ܫܩܠܚ ܛܘܦܣܐ ܓܘ ܕܐܗܐ ܥܘܡܪܐ ܕܝܢ، ܓܘ ܥܘܡܪܐ ܕܡܪܬܝ ܡܪܝܡ. ܐܚܢܢ ܗܕܡ̈ܐ ܕܝܘܚ ܓܘܗ، ܒܨܝܪܢ ܝܠܗ ܡܘ؟ ܟܠܢ ܝܘܚ ܗܡܘܢܐ ܒܡܫܝܚܐ، ܟܐ ܫܩܠܚ ܩܘܪܒܢܐ، ܡܘܥܡܕܚ ܒܡܪܢ، ܟܐ ܗܡܢܚ ܒܟܬܒܐ ܩܕܝܫܐ، ܟܐ ܗܡܙܡܚ ܗܠܐ ܒܚܕ ܠܫܢܐ ܕܝܡܐ ܒܘܫ ܙܘܕܐ ܗܠܐ ܡܢ ܕܘܟܢ̈ܐ ܐܚܪ̈ܢܐ، ܘܐܚܢܢ ܒܬ ܚܝܚ ܡܥܘܕܠܐ ܗܠ ܦܪܩܬܐ ܡܢ ܡܫܝܚܐ. ܟܠܗ ܐܢܐ ܪܒܐ ܒܘܫ ܐܢܢܩܝܐ ܝܢܐ ܡܢ ܐܝܟܐ ܚܝܐ ܐܚܢܢ ܐܬܝܐ ܠܐܟܐ، ܝܢ ܟܡܐ ܐܚܢܢ ܩܪܝܚ ܓܘ ܡܕܪܫܝܬܐ ܡܢ ܩܕܡ ܐܬܚ ܠܐܟܐ، ܝܢ ܟܡܐ ܙܘܙ̈ܐ ܐܝܬܠܢ، ܝܢ ܕܐܟܝ ܠܒܫܚ، ܝܢ ܡܘܕܝ ܝܠܗ style ܕܟܘܣܢ، ܝܢ ܗܕܟܐ ܡܢܕܝܢ̈ܐ ܩܕ ܦܪܫܢ ܝܢܐ ܘܫܒܩܐ ܠܐ ܗܘܚ ܐܚܢܢ ܚܘܝܕܐ ܒܐܘܕܠܐ. So ܗܕܟܐ ܓܪܓ ܬܚܡܢܚ، ܚܕ ܐܢܫܐ ܐܢ ܐܝܬ ܠܗ ܚܕ ܬܚܡܢܬܐ ܦܪܝܫܬܐ، ܚܕ ܡܢܕܝ ܦܪܝܫܐ ܡܢܢ، ܩܒܠܚ ܠܗ ܐܝܟ ܐܚܘܢܐ. ܣܒܒ ܗܘ ܐܣܘܪܐ ܕܐܝܬܠܢ، ܐܢ ܡܢܕܝܢ̈ܐ ܕܐܝܬܠܢ ܕܝܢܐ ܒܐܣܝܪܐ ܠܡܘܕܠܐ، ܪܒܐ ܒܘܫ ܚܝܠܢܐ ܝܢܐ ܘܓܘܪܐ ܝܢܐ ܒܘܫ ܡܢ ܕܐܢ ܡܢܕܝܢ̈ܐ ܙܥܘܪ̈ܐ، ܐܢ ܦܘܪܫܘܢܝܐ ܙܥܘܪ̈ܐ ܕܐܝܬ ܒܝܠܢ. ܠܐ ܐܙܠܚ ܟܠܗ ܐܢܐ ܡܢܕܝܢ̈ܐ ܨܦܝܝ ܫܒܩܚ ܠܗܘܢ ܕܝܢܐ ܒܐܣܝܪܢ، ܐܙܠܚ ܬܚܡܢܚ ܒܕܗܘ ܡܢܕܝ ܙܥܘܪܐ ܕܝܠܗ ܦܪܫܢ ܡܘܕܠܐ، ܫܒܩܚ ܐܘܢ ܗܘܝ bias ܩܕ ܐܚܢܢ ܟܝܪܚ، ܠܐ ܩܒܠܚ، ܗܘܝ، ܠܐ ܗܘܚ ܚܘܒܢ̈ܐ ܘܒܣܝܡ̈ܐ ܟܣ ܐܚܘܢܘ̈ܬܢ ܐܚܪ̈ܢܐ. So ܐܗܐ ܡܢܕܝ، ܗܘ ܡܢܕܝ ܩܕܡܝܐ ܝܠܗ ܒܬܚܡܢܬܢ، ܓܪܓ ܬܚܡܢܚ ܒܕܐܢܐ ܡܢܕܝܢ̈ܐ ܕܝܢܐ ܒܐܣܝܪܢ. ܗܘ ܡܢܕܝ ܐܚܪܢܐ ܡܘܚܒ̈ܝ، ܓܪܓ ܦܪܡܝܚ ܐܝܟ ܗܕܡ̈ܐ ܓܘ ܚܕ ܥܘܡܪܐ، ܘܐܗܐ ܥܕܬܐ ܕܡܫܝܚܐ ܝܠܗ. ܥܕܬܐ ܕܡܫܝܚܐ ܝܢ ܥܘܡܪܐ ܦܝܫܐ ܝܠܗ، ܠܐ ܝܠܗ، ܗܡܫܐ ܐܡܝܪܚ، ܠܐ ܝܠܗ ܐܗܐ building، ܐܢܐ ܩܢܦ̈ܐ، ܐܗܐ ܩܢܟܐ، ܠܐ ܝܠܗ ܐܗܐ ܡܓܕ ܥܕܬܐ ܕܡܫܝܚܐ. ܥܕܬܐ ܕܡܫܝܚܐ ܘܒܝܬܐ ܕܐܠܗܐ ܝܠܗ ܦܓܪܢ. So ܐܚܢܢ ܐܝܟ ܒܪܢܫܐ ܘܗܕܡ̈ܐ ܓܘ ܕܐܗܐ ܡܪܥܝܬܐ ܝܘܚ ܐܚܢܢ ܥܕܬܐ ܕܡܫܝܚܐ. ܡܢ ܣܒܒ ܐܚܢܢ ܝܘܚ ܒܪܢܫܐ، ܗܝܟ ܥܕܢܐ ܟܡܝܠܘܬܐ، perfection، ܠܐ ܗܘܝܐ ܓܘ ܚܕ ܥܘܡܪܐ ܐܡܪܚ. ܩܡܘ؟ ܣܒܒ ܗܘ ܥܘܡܪܐ ܡܢ ܩܫܐ ܘܫܡܫܐ ܘܦܠܚ̈ܐ ܘܣܝܥܬܐ، ܟܠܗ ܝܢܐ ܒܪܢܫܐ، ܘܐܘܦ ܚܕ ܡܢܗ ܠܐ ܝܠܗ كامل. ܐܘܦ ܚܕ ܡܢܗ ܠܝܬܢ ܕܐܡܪ ܐܢܐ ܗܝܟ ܚܠܛܐ ܠܝܬ ܠܝ ܘܗܝܟ ܚܛܝܬܐ ܠܝܬ ܠܝ. ܩܐ ܒܘܬ ܗܕܟ ܣܦܪܬܢ ܡܢ ܥܘܡܪܐ ܓܪܓ ܗܘܝܐ ܚܕ ܡܢܕܝ realistic. ܠܐ ܗܘܝܐ ܐܚܢܢ ܣܦܪܬܢ ܡܢ ܥܘܡܪܐ ܗܘܝܐ ܗܕܟ ܩܕ ܒܥܝܚ perfect، ܗܝܟ ܚܠܛܐ ܐܚܪܢܐ ܠܐ ܡܫܟܚܚ ܓܘܗ. ܗܐ، ܡܚܒܚ ܩܕ ܐܗܐ ܡܢܕܝ ܐܬܐ ܠܐܝܬܘܬܐ، ܘܦܠܚܚ ܩܕ ܐܗܐ ܡܢܕܝ ܡܝܬܚ ܠܗ ܠܐܝܬܘܬܐ. ܐܝܢܐ ܪܒܐ ܨܦܝܝ ܒܝܕܥܝܚ، ܐܘܦ ܚܕ ܥܘܡܪܐ ܠܦܬܐ ܕܐܪܥܐ ܠܝܬܢ ܩܕ ܝܠܗ كامل ܒܟܠ ܡܢܕܝ. ܗܪ ܒܗܘܝ ܒܨܘܪܘܝܬ̈ܐ ܓܘܗ. ܐܝܢܐ ܘܓܒܘܬܢ ܐܝܟ ܗܕܡ̈ܐ ܓܘ ܕܐܗܐ ܥܘܡܪܐ، ܓܘ ܟܠ ܥܘܡܪܐ ܕܗܘܚ، ܓܪܓ ܐܚܢܢ ܗܘܚ ܡܚܘܒܐ ܩܕ ܗܘܚ ܗܡܫܐ ܗܘ ܥܘܡܪܐ ܡܝܘܝܐ ܒܘܫ ܩܘܪܒܐ ܗܘܝ ܡܢ، ܗܘܝ ܒܘܫ ܩܘܪܒܐ ܡܢ ܕܗܘ ܡܢܕܝ ܩܕ ܝܠܗ كامل، ܕܝܠܗ ܐܠܗܐ ܒܥܝܐ. ܗܠܒܬ ܐܗܐ ܡܢܕܝ ܪܒܐ ܫܒܩܐ ܝܠܗ bias ܗܘܝ ܩܐ ܚܕܟܡܐ ܗܕܡ̈ܐ ܠܐ ܗܘܝ ܚܕܝܐ ܓܘ ܚܕ ܥܘܡܪܐ. ܒܐܬܝ ܚܙܝ ܣܦܪܬܐ ܐܡܪܚ ܡܢ ܕܗܘ ܟܗܢܐ ܕܥܘܡܪܐ ܒܥܝ ܠܗ ܗܘܝ 100%، ܗܝܟ ܚܠܛܐ ܠܐ ܗܘܝ ܠܗ، ܗܝܟ ܒܨܘܪܘܬܐ ܠܐ ܗܘܝ ܠܗ. ܐܢܐ ܗܡܘܢܐ ܝܘܢ ܟܠܗ ܟܗܢ̈ܐ ܐܗܐ ܡܢܕܝ ܫܘܬܝ ܘܒܥܝ ܗܘܝ، ܐܢܐ ܚܕ ܡܢܗ. ܐܝܢܐ ܟܡܝܠܘܬܐ ܥܠ ܦܬܐ ܕܐܪܥܐ ܠܝܬܢ. ܗܐ ܐܝܬܢ ܫܘܬܐ ܘܒܥܝܬܐ ܩܕ ܡܛܚ ܠܕܗܝ ܟܡܝܠܘܬܐ ܘܟܠܢ ܡܘܕܠܐ ܓܪܓ ܗܘܚ ܝܘܡ ܩܐ ܝܘܡ ܒܘܫ ܒܕܡܝܐ ܠܡܪܢ ܝܫܘܥ ܡܫܝܚܐ. ܐܗܐ ܡܢܕܝ ܗܘܝ ܐܚܢܢ ܗܘ ܢܝܫܐ ܕܝܢ. ܗܘܝ ܠܢ ܡܚܒܬܐ. ܐܘܦ ܐܢ ܗܘܚ disappointed، ܐܡܪܚ ܚܕ ܡܢܕܝ ܪܒܐ ܦܫܡ ܠܢ ܒܚܙܝܘܟ ܩܕ ܚܕ ܚܠܛܐ ܗܘܝܐ ܝܠܗ ܓܘ ܥܘܡܪܐ، ܠܐ ܐܠܒܐ ܥܠ ܠܒܢ ܩܐܫ، ܘܡܢ ܣܒܒ ܦܠܢ ܟܣ ܚܕ ܐܢܫܐ ܝܠܗ، ܝܢ ܗܕܡܐ ܝܠܗ، ܝܢ ܕܪܓܝܐ ܝܠܗ، ܩܡ ܡܣܩܕ ܠܢ ܘܐܝܬ ܠܗ ܚܕ ܒܨܘܪܘܬܐ، ܗܘܝ bias ܩܕ ܐܢܐ ܦܫܡܢ ܘܣܩܕܢ ܘܦܠܫܢ، ܗܝܟ ܕܪܢ ܦܘܠܓܐ، ܝܢ ܒܠܟܐ ܣܩܕܢ ܡܢ ܕܗܘ ܥܘܡܪܐ، ܦܠܛܢ ܡܢ ܕܗܘ ܥܘܡܪܐ، ܐܙܠܢ ܩܐ ܚܕ ܥܘܡܪܐ ܐܚܪܢܐ، ܡܢ ܣܒܒ ܠܐ ܝܘܢ ܡܚܘܒܐ ܐܗܐ ܡܢܕܝ ܐܗܐ ܟܗܢܐ ܐܡܝܪܗ، ܝܢ ܐܗܐ ܫܡܫܐ ܐܡܝܪܗ، ܝܢ ܐܗܐ ܐܢܫܐ ܩܕ ܝܠܗ ܬܡܐ ܐܚܘܢܐ ܝܢ ܚܬܐ ܐܡܝܪܗ ܩܬܝ. ܠܐ ܡܘܚܒ̈ܝ. ܣܒܒ ܟܠ ܥܘܡܪܐ ܕܐܙܠܝܬܘܢ ܒܬ ܗܘܝ ܠܗ ܒܨܘܪܘܝܬ̈ܐ، ܣܒܒ ܗܘ ܥܘܡܪܐ ܦܝܫܐ ܝܠܗ ܒܢܝܐ ܥܠ ܕܐܢܝ ܒܪܢܫ̈ܐ ܩܕ ܗܝܟ ܥܕܢܐ ܐܘܦ ܚܕ ܡܢܗ ܠܐ ܡܨܝ ܗܘܝ 100 ܩܐ 100 كامل. ܚܕ ܡܠܦܢܐ ܪܒܐ ܣܘܕܢܐ ܒܐܡܪܐ ܝܠܗ ܐܢ ܚܕ ܐܢܫܐ ܦܠܛܐ ܝܠܗ ܡܢ ܚܕ ܥܘܡܪܐ ܘܛܥܘܝܐ ܝܠܗ ܒܬܪ ܚܕ ܥܘܡܪܐ كامل، perfect ܥܘܡܪܐ، ܐܢ ܡܫܟܚ ܠܗ ܗܘ ܥܘܡܪܐ، please، ܠܐ ܥܒܪ ܓܘ ܕܗܘ ܥܘܡܪܐ، ܣܒܒ ܓܘ ܥܒܪܬܗ ܓܘ ܕܗܘ ܥܘܡܪܐ، ܗܘ ܥܘܡܪܐ ܐܚܪܢܐ ܠܐ ܗܘܝ perfect. ܝܥܢܝ ܡܘ ܝܠܗ ܡܥܢܝܘܗ؟ ܠܝܬܢ ܚܕ ܥܘܡܪܐ perfect، ܒܐܢܫ̈ܐ ܥܘܡܪܐ ܝܠܗ، ܘܐܢܫ̈ܐ ܡܢ ܣܒܒ ܠܐ ܝܢܐ perfect، ܗܝܟ ܥܕܢܐ ܠܐ ܡܨܚ ܚܙܚ ܚܕ ܥܘܡܪܐ perfect. ܐܝܢܐ ܓܪܓ ܟܠܫܚ ܘܒܥܝܚ ܒܚܘܒܐ ܗܘܚ ܗܡܫܐ ܟܠܘܫܐ ܩܕ ܒܘܫ ܕܡܝ ܐܗܐ ܥܘܡܪܐ ܒܒܪܢܫܐ ܒܘܫ ܗܘܝ ܕܡܝܐ ܠܡܪܢ ܝܫܘܥ ܡܫܝܚܐ. ܩܕ ܝܘܡ ܩܐ ܝܘܡ ܐܗܐ ܥܘܡܪܐ ܒܘܫ ܗܘܝ ܩܘܪܒܢܐ ܘܒܕܡܝܐ ܠܟܡܝܠܘܬܐ ܕܐܚܢܢ ܒܣܦܪܘܚ ܡܢ ܕܐܗܐ ܥܘܡܪܐ. So ܣܦܪܬܢ ܗܘܚ ܗܫܝܪ ܘܠܐ ܐܠܒܐܠ ܟܪܚ ܘܦܠܫܚ ܘܦܠܛܚ ܡܢ ܥܘܡܪܐ ܡܢ ܣܒܒ ܚܕ ܡܢܕܝ ܚܙܐ ܠܢ ܚܠܛܐ. ܐܝܢܐ ܗܘܚ ܐܚܢܢ ܗܝܘܪܐ ܩܕ ܗܘ ܕܪܒܐ ܒܣܡܚ ܠܗ، ܗܘ ܚܘܒܐ ܡܝܬܚ ܠܗ، ܩܕ ܗܝܟ ܥܕܢܐ ܠܐ ܗܘܝ ܦܘܠܓܐ ܓܘܗ. ܗܘ ܡܢܕܝ ܐܚܪܢܐ ܡܘܚܒ̈ܝ، ܓܪܓ ܝܗܒܚ ܠܒܐ، encourage ܥܒܕܚ ܩܐ ܕܐܢܝ ܕܝܢܐ ܡܓܕ ܦܠܚܐ ܓܘ ܥܘܡܪܐ. ܐܕܝܘܡ ܚܬܐ ܢܢܣܝ ܛܠܒ ܠܗ ܩܐ ܪܒܐ، ܐܝܬܠܢ ܣܢܝܩܘܝܬ̈ܐ، ܥܘܡܪܐ ܗܡܫܐ ܐܝܬܠܗ ܣܢܝܩܘܝܬ̈ܐ، مخصوص ܥܘܡܪܐ ܕܝܢܐ ܓܪܘܘܣܐ، ܗܘ ܡܪܥܐ ܕܓܪܘܣܬܐ ܝܠܗ ܒܥܝܐ ܠܢ ܦܠܚ̈ܐ ܩܕ ܐܬܝ ܡܓܕ ܡܢ ܟܠܗ ܠܒܐ ܦܠܚܝ. ܗܠܒܬ ܠܐ ܒܥܝܚ ܦܠܚ̈ܐ ܩܕ ܗܘܝ perfect، ܗܝܟ ܚܠܛܐ ܠܐ ܗܘܝ ܠܗܘܢ. ܩܐ ܒܘܬ ܗܕܟ ܐܡܪܚ ܝܗܒܚ ܠܒܐ. ܗܘܚ ܝܗܒܢ̈ܐ ܕܠܒܐ ܓܘ ܟܠ ܣܝܥܬܐ ܕܚܘܝܐ، ܓܪܓ ܒܐܘܝܘܬܐ ܗܘܚ ܦܠܚܐ. ܝܥܢܝ ܠܐ ܗܘܚ ܬܝܒܐ ܐܚܢܢ ܠܐ ܦܠܚܐ، ܐܝܢܐ ܓܫܘܩܐ ܥܠ ܕܐܢܝ ܦܪ̈ܨܘܦܐ ܕܝܢܐ ܦܠܚܐ ܘܡܫܟܘܚܐ ܚܠܛܐ ܒܝܗ. ܩܡܘ ܥܒܕܐ ܝܢܐ ܗܕܟܐ ܘܠܐ ܝܢܐ ܥܒܕܐ ܗܕܟܐ، ܓܪܓ ܗܕܟܐ ܥܒܕܝ ܠܗ. ܡܢ ܣܒܒ ܐܢܐ ܗܕܟܐ ܩܪܝܐ ܘܗܕܟܐ ܝܕܥܢ. ܐܬܢ ܩܪܛܝܩܐ ܥܒܕܢ، criticize ܥܒܕܢ ܠܗܘܢ، ܐܢܝ ܕܝܢܐ ܡܢ ܟܠܗ ܠܒܐ ܒܐܬܝܐ ܦܠܚܐ. ܐܘܦܢ ܗܘ ܫܘܠܐ ܠܐ ܝܕܥܝ ܠܗ ܪܒܐ ܨܦܝܝ، ܐܝܢܐ ܒܗܝܡܢܘܬܐ ܒܐܬܝܐ ܝܢܐ ܒܚܘܒܐ، ܐܝܟ ܩܐ ܡܫܝܚܐ ܦܠܚܐ ܝܢܐ. ܒܐܬܝܐ ܝܢܐ ܦܠܚܐ ܩܐ ܡܫܝܚܐ ܡܢ ܟܠܗ ܠܒܐ، ܒܠܟܐ ܕܐܗܐ ܡܨܝܬܐ ܠܝܬ ܠܗܘܢ، ܐܝܢܐ ܓܪܘܒܐ ܝܢܐ. ܒܠܟܐ ܒܐܬܝܐ ܝܢܐ ܓܘ ܣܝܥܬܐ ܕܙܡܪ̈ܐ، ܩܠܐ ܕܐ ܠܐ ܝܠܗ ܪܒܐ ܒܣܝܡܐ، ܐܝܢܐ ܟܠܘܫܐ ܝܢܐ ܒܩܠܐ. ܡܘܚܒ̈ܝ، ܠܐ ܗܘܚ ܐܚܢܢ ܡܦܫܡܢ̈ܐ، ܩܪܛܝܩܐ ܥܒܕܐ ܩܐ ܕܐܢܝ ܐܢܫ̈ܐ ܡܣܩܘܕܐ ܘܡܩܘܫܐ ܠܒܐ ܐܢܝ ܕܝܢܐ ܒܐܬܝܐ ܠܩܕܡܐ، ܘܐܚܢܢ ܐܣܠܢ ܒܨܦܬܢ ܠܐ ܝܘܚ ܒܬܩܪܐ ܒܕܐܢܝ ܫܘܠܢ̈ܐ. ܐܗܐ ܡܢܕܝ ܗܘ ܒܘܫ ܚܪܒܐ ܕܥܒܕܚ ܠܗ ܓܘ ܦܓܪܐ ܕܡܪܢ. ܦܘܠܘܣ ܫܠܝܚܐ ܒܘܬ ܕܐܗܐ ܡܢܕܝ ܗܡܙܘܡܐ ܝܠܗ ܓܘ ܟܬܒܐ ܕܪ̈ܗܘܡܝܐ 14:14. ܝܕܥܝܬܘܢ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ: ܡܢܝ ܝܘܬ ܐܢܬ ܩܕ ܕܝܢܬ ܪܓܐ ܕܚܕ ܡܪܐ ܐܚܪܢܐ؟ ܐܢܬ ܠܐ ܝܘܬ ܡܪܗ، ܗܘ ܐܝܬ ܠܗ ܡܪܐ ܕܓܢܗ. ܡܪܐ ܕܓܢܗ ܩܕ ܝܠܗ ܡܪܢ ܝܫܘܥ ܡܫܝܚܐ، ܗܘ ܒܬ ܕܐܢ ܩܐ ܕܗܘ ܪܓܐ ܩܕ ܐܢ ܕܝܠܗ ܥܒܕܐ ܚܠܛܐ ܝܢ ܦܘܠܚܢܗ ܠܐ ܝܠܗ ܨܦܝܝ. ܐܢܬ ܡܢܝ ܝܘܬ ܩܕ ܐܩܝܡܬ ܘjudge ܥܒܕܬ ܘܕܝܢܬ ܩܐ ܚܕ ܪܓܐ ܕܚܕ ܡܪܐ ܐܚܪܢܐ ܩܕ ܐܢܬ ܠܐ ܝܘܬ ܡܪܗ؟ ܪܒܐ ܣܘܕܢܬܐ. ܐܢܝ ܐܢܫ̈ܐ ܕܝܢܐ ܒܐܬܝܐ ܘܦܠܚܐ ܓܘ ܣܝܥܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܥܘܡܪܐ، ܡܘܚܒ̈ܝ، ܡܢ ܟܠܗ ܠܒܐ ܒܐܬܝܐ ܝܢܐ ܘܦܠܚܐ ܝܢܐ، ܒܠܟܐ ܡܨܝܬܐ ܕܐ ܠܝܬ ܠܗܘܢ، ܐܝܢܐ ܓܪܘܒܐ ܝܢܐ ܒܚܘܒܐ ܩܕ ܗܘ ܫܘܠܐ ܥܒܕܝ ܠܗ. ܠܐ ܐܬܘܚ ܡܩܫܚ ܠܒܐ ܘܡܣܩܕܚ ܠܗܘܢ، ܠܐ ܫܒܩܚ ܦܠܚܝ ܝܢܐ، ܒܘܫ ܙܘܕܐ ܝܗܒܚ ܠܗܘܢ ܠܒܐ ܩܕ ܐܢܝ ܐܙܠܝ ܒܫܘܠܐ ܠܩܕܡܐ. ܗܘ ܡܢܕܝ ܕܐܪܒܥܐ، ܡܘܚܒ̈ܝ، ܘܚܕ ܡܢܕܝ ܕܒܘܫ ܬܠܚܢܐ ܝܠܗ ܓܘ ܥܕܬ̈ܐ ܘܓܘ ܒܬܘ̈ܬܐ، ܩܕ ܝܠܗ ܡܫܡܥܬܐ ܠܩܝܒܬ. ܩܝܒܬ، ܗܘܚ ܗܫܝܪ ܡܢܗ، ܡܢ ܣܒܒ ܩܝܒܬ ܝܠܗ ܬܠܚܢܬܐ ܕܗܘ ܚܘܝܕܐ ܕܐܝܬ ܓܘ ܦܓܪܐ ܕܡܪܢ. ܩܝܒܬ ܡܘܕܝ ܝܠܗ، ܡܘܚܒ̈ܝ؟ ܩܕܡܝܬܐ ܡܕܥܚ ܠܗ ܩܝܒܬ. ܩܝܒܬ ܝܠܗ ܐܢܐ ܝܗܒܢ ܘܫܩܠܢ، ܢܒܠܢ ܘܡܝܬܢ ܚܕܟܡܐ ܡܕܥܢܘܝܬ̈ܐ، ܚܕܟܡܐ information، ܚܕܟܡܐ ܚܒܪ̈ܢܐ، ܩܕ ܠܐ ܝܘܢ ܐܢܐ ܣܗܡܐ ܓܘ ܟܬܪܐ، ܘܠܐ ܝܘܢ ܣܗܡܐ ܓܘ ܫܪܝܬܐ ܕܗܘ ܟܬܪܐ. ܠܐ ܓܘ ܕܗܘ ܣܝܪܬܐ ܕܗܘ ܟܬܪܐ ܐܢ ܣܗܡܐ ܓܘܗ، ܘܠܐ ܝܘܢ ܓܘ ܫܪܝܬܐ ܕܗܘ ܟܬܪܐ. ܐܝܢܐ ܐܚܟܝ ܢܒܘܠܢ ܘܡܝܬܘܝܢ ܚܒܪ̈ܢܐ. ܐܝܐ ܒܓܢܗ ܝܠܗ ܩܝܒܬ ܥܒܕܬܐ. ܐܢ ܐܝܬܠܝ ܐܢܐ ܣܗܡܐ ܓܘ ܕܗܘ ܟܬܪܐ، ܐܝܬܠܝ ܐܢܐ ܗܩܘܬܐ ܕܗܡܙܡܢ ܒܙܘ، ܒܠܟܐ ܒܥܝܢ ܫܪܢ ܗܘ ܟܬܪܐ. ܝܢ ܐܢ ܐܢܐ ܓܪܘܒܢ ܩܕ ܡܝܬܢ ܫܠܡܐ ܚܕ ܟܬܪܐ ܐܝܬܢ، ܐܝܓܗ ܕܗܡܙܘܡܢ ܒܙܘ ܩܕ ܡܝܬܢ ܫܠܡܐ، ܐܝܬܠܝ ܗܩܘܬܐ. ܐܝܐ ܠܐ ܝܠܗ ܩܝܒܬ، ܡܘܚܒ̈ܝ. ܐܢ ܗܘ ܐܢܫܐ ܕܝܠܗ ܓܘ ܕܗܘ ܟܬܪܐ ܗܡܙܡ ܒܙܘ، ܝܢ ܐܝܟ ܕܐܡܝܪܢ ܕܩܡ ܟܠܗ ܩܐ ܐܠܗܐ ܗܡܙܡ، ܘܚܪܬܐ ܫܪܝ ܡܢ ܕܗܘ ܐܢܫܐ ܕܐܝܬ ܠܗ problem ܡܢܗ. ܚܪܬܐ ܐܝܟ ܡܫܝܚܐ ܡܠܘܦܢ ܝܠܗ، ܬܪܝ ܐܢܫ̈ܐ ܐܚܪ̈ܢܐ ܡܗܘܡܢ̈ܐ ܐܬܝ ܡܝܬܝ ܩܕ ܗܡܙܡ ܒܘܬ ܕܐܗܐ ܟܬܪܐ، ܚܙܝ ܕܐܟܝ ܫܪܝ ܠܗ. ܐܝܐ ܠܐ ܝܠܗ ܓܝܒܬ. ܐܝܢܐ ܐܢ ܐܢܐ أصلاً ܠܝܬ ܠܝ ܐܣܘܪܐ ܠܐ ܒܟܬܪܐ ܘܠܐ ܒܫܪܝܬܐ ܕܟܬܪܐ، ܐܝܢܐ ܐܚܟܝ ܢܒܘܠܢ ܘܡܝܬܘܝܢ ܚܒܪ̈ܢܐ، ܐܝܐ ܗܘܝܐ ܝܠܗ ܓܝܒܬ ܡܘܚܒ̈ܝ. ܘܪܒܐ ܗܫܝܪ ܗܘܚ ܓܘ ܟܬܒܐ ܩܕܝܫܐ، ܪܒܐ ܥܒܕܢ ܝܠܗ ܗܫܝܪ ܡܢ ܕܐܗܐ ܡܢܕܝ. ܠܐ ܐܚܟܝ ܗܘ ܕܢܒܠ ܘܡܝܬܝ ܡܘܚܒ̈ܝ ܚܒܪ̈ܢܐ، ܒܠܟܐ ܕܐܢܫ̈ܐ ܠܐ ܝܢܐ ܒܓܢܝܗܝ ܗܡܙܘܡܐ، ܐܝܢܐ ܡܫܡܘܥܐ ܝܢܐ ܠܓܝܒܬ. ܐܘܦ ܡܫܡܥܬܐ ܠܓܝܒܬ ܝܠܗ، ܐܘܦ ܐܝܢ ܐܝܟ ܕܗܘܚ ܚܕ ܐܢܫܐ ܓܢܝܒܐ ܝܠܗ ܚܕ ܡܢܕܝ ܘܡܝܬܝ ܠܗ ܩܬܢ، ܐܚܢܢ ܕܩܒܠܚ ܠܗ ܗܘ ܡܢܕܝ. ܐܡܐ ܗܘܝܚ ܐܘܦ ܐܚܢܢ ܒܩܒܠܚ ܗܘ ܡܢܕܝ ܕܓܢܒܘܬܐ ܐܬܝܐ ܝܠܗ. So ܗܫܝܪ ܗܘܚ ܡܘܚܒ̈ܝ ܡܢ ܓܝܒܬ، ܠܐ ܗܘ ܕܐܬܝ ܗܡܙܡ ܕܐ ܓܪܓ ܐܚܢܢ ܡܫܬܩܚ ܠܗ، ܐܢ ܡܓܕ ܐܚܢܢ ܠܝܬ ܠܢ ܐܣܘܪܐ ܒܕܗܘ ܟܬܪܐ. ܐܝܟ ܕܐܡܪܢ، ܐܢ ܐܚܢܢ ܣܗܡܐ ܓܘ ܕܗܘ ܟܬܪܐ ܝܘܚ ܘܢܝܫܢ ܝܠܗ ܩܕ ܚܕ ܡܢܕܝ ܡܕܪܙܚ، ܐܝܐ ܠܐ ܝܠܗ ܗܘܝܐ ܓܝܒܬ. ܣܒܒ ܗܡܙܘܡܚ ܒܚܕ ܟܬܪܐ ܐܝܬܢ ܕܐܟܝ ܡܝܬܚ ܚܕ ܫܠܡܐ، ܗܘ ܟܬܪܐ ܫܪܚ ܠܗ ܐܝ problem، ܩܪܩܙܚ ܠܗ ܩܕ ܡܝܬܚ ܚܘܝܕܐ. ܐܢ ܢܝܫܢ ܐܗܐ ܡܢܕܝ ܝܠܗ، ܠܐ ܝܠܗ ܓܝܒܬ. ܐܝܢܐ ܐܢ ܐܚܟܝ ܢܒܘܠܢ ܡܝܬܘܝܢ ܚܒܪ̈ܢܐ، ܗܝܓܗ ܗܘܝܐ ܝܠܗ ܓܝܒܬ ܘܗܘܚ ܗܫܝܪ ܡܢܗ. ܗܘ ܡܢܕܝ ܐܚܪܝܐ ܡܘܚܒ̈ܝ، ܟܠ ܡܪܥܝܬܐ، ܒܚܙܚ ܟܠ ܐܬܪܐ، ܟܠ ܕܘܟܬܐ ܡܘܪܝܙܬܐ ܐܝܬ ܠܗ ܚܕ ܪܫܐ، ܐܝܬ ܠܗ ܚܕ ܥܠܢܐ، ܚܕ ܡܪܚܛܢܐ، ܚܕ ܡܕܒܪܢܐ ܩܕ ܩܪܩܘܙܘ ܠܗ ܟܠ ܡܢܕܝ. ܗܕܟܐ ܝܠܗ ܒܪܝܬܐ، ܗܕܟܐ ܝܠܗ ܐܠܗܐ ܡܠܘܦܢ ܕܐ. ܩܐ ܒܘܬ ܗܕܟ ܪ̈ܫܢܐ ܕܟܠܗ ܥܘܡܪ̈ܢܐ، ܐܢ ܗܘܝ ܐܦܣܩܘܦ̈ܐ، ܐܢ ܗܘܝ ܟܗܢ̈ܐ، ܐܢܝ ܕܝܢܐ ܡܪܚܘܛܐ، ܪܥܝܐ ܝܢܐ ܩܐ ܕܗܝ ܥܕܬܐ ܡܘܚܒ̈ܝ، ܠܐ ܝܢܐ ܡܢ ܓܢܝܗܝ ܐܬܝܐ. ܐܠܗܐ ܦܪܝܫܐ ܝܠܗ ܬܡܐ، ܘܐܝܬ ܠܗܘܢ ܚܕ ܘܓܒܘܬܐ ܕܥܒܕܝ ܠܗ، ܘܐܢܝ ܒܬ ܝܗܒܝ ܓܘܘܒ ܩܐ ܐܠܗܐ ܩܐ ܕܗܘ ܦܣܩܐ ܕܝܠܗ ܐܠܗܐ ܣܘܦܝܘ ܒܘܬ ܕܝܗ. ܩܐ ܒܘܬ ܗܕܟ ܡܘ ܝܢܐ ܣܢܝܩܐ ܐܢܐ ܐܢܫ̈ܐ؟ ܣܢܝܩܐ ܝܢܐ ܕܗܘܝ ܐܢܫ̈ܐ ܕܗܕܡ̈ܐ ܕܗܘ ܥܘܡܪܐ ܣܢܕܢ̈ܐ ܩܬܗ. ܓܪܓ ܕܗܘܝ support ܘܒܣܢܕܐ، ܝܗܒܠܗ ܠܒܐ ܘܗܝܘܪܐ ܩܕ ܡܟܡܠܝ ܪܙܝܐ ܕܐܠܗܐ ܒܕܐܗܐ ܡܫܬܐܠܢܘܬܐ ܓܘܪܬܐ ܕܐܠܗܐ ܡܘܬܒܐ ܠܗ ܩܬܗ، ܩܕ ܡܪܥܝ ܩܐ ܕܐܢܐ ܦܣܩܐ ܕܐܠܗܐ ܕܝܠܗ ܝܗܒܐ ܩܬܗ. So، ܝܗܒܠܬܐ ܕܠܒܐ ܘܟܠܝܬܐ ܒܬܪ ܚܨܐ ܕܟܠ ܕܝܠܗ ܪܥܝܐ ܓܘ ܥܕܬܐ، ܟܠ ܕܝܠܗ ܟܗܢܐ ܝܢ ܪܥܝܐ ܕܗܝ ܡܪܥܝܬܐ ܡܘܚܒ̈ܝ، ܓܘ ܟܠ ܥܘܡܪܐ ܕܝܬܘܢ، ܓܪܓ ܕܗܘܝܬܘܢ ܒܣܢܕܐ ܩܐ ܕܗܘ ܩܫܘܟܘܢ، ܟܗܢܘܟܘܢ، ܩܐ ܕܗܘ ܡܢܝ ܕܝܠܗ، ܒܠܟܐ ܐܦܣܩܘܦܐ ܝܠܗ ܬܡܐ، ܒܠܟܐ ܐܚܪܢܐ، ܐܝܢܐ ܓܪܓ ܕܗܘܝܬܘܢ ܒܚܕ ܠܒܐ ܒܟܠܝܐ ܒܬܪ ܚܨܗ ܩܕ ܡܘܕܠܐ ܐܚܢܘܟܘܢ ܗܘܝܬܘܢ ܡܝܬܘܝܐ ܚܩܪܐ ܩܐ ܐܠܗܐ ܒܚܘܝܕܐ. ܐܢܐ ܡܢܕܝܢ̈ܐ ܝܢܐ ܡܘܚܒ̈ܝ، ܐܢ ܥܒܕܚ ܠܗܘܢ ܒܬ ܡܝܬܚ ܚܕ ܐܘܝܘܬܐ ܘunity ܘܚܘܝܕܐ ܓܘ ܕܗܝ ܥܕܬܐ، ܓܘ ܕܗܘ ܥܘܡܪܐ ܕܝܘܚ ܐܚܢܢ ܒܪܫܚܐ ܓܘܗ. ܟܠܢܐܝܬ ܐܢ ܥܒܕ ܠܢ ܐܗܐ ܡܢܕܝ، ܟܠܗ ܦܓܪܐ ܕܡܪܢ ܒܬ ܗܘܝ ܠܗ ܚܘܝܕܐ، ܘܐܝ ܨܠܘܬܐ ܕܡܪܢ ܨܘܠܝܐ ܠܗ ܒܬ ܦܝܫܐ ܬܘܡܡܬܐ. ܟܡܐ ܐܚܢܢ ܐܝܬܠܢ ܡܚܒܬܐ ܩܐ ܡܫܝܚܐ، ܒܕܗܘ ܚܘܒܐ ܕܗܘ ܝܗܒܠ ܠܗ ܩܬܢ، ܡܘ ܥܒܕ ܠܗ ܩܬܢ، ܟܡܐ ܐܚܢܢ ܒܥܝܚ ܠܗ ܡܓܕ ܡܢ ܟܠܗ ܠܒܢ، ܘܡܝܬܚ ܠܗ ܐܗܐ ܨܠܘܬܗ ܥܠ ܐܝܬܘܬܐ ܒܥܒܕܢ، ܘܠܐ ܒܐܢܝܘܬܢ ܘܒܥܝܬܐ ܕܓܢܢ، ܐܝܢܐ ܡܓܕ ܐܬܚ ܐܝܟ ܕܒܚܬܐ ܐܚܪܬܐ ܡܩܪܒܚ ܦܓܪܢ، ܘܥܒܕܚ ܠܗܘܢ ܐܢܐ ܡܢܕܝܢ̈ܐ ܩܕ ܡܝܬܚ ܐܘܝܘܬܐ ܓܘ ܦܓܪܐ ܕܡܪܢ. ܟܠܝܬܐ ܝܠܗ ܥܠܘܟܘܢ ܟܡܐ ܐܗܐ ܡܢܕܝ ܐܢܢܩܝܐ ܝܠܗ ܓܘ ܚܝܘܬܘܟܘܢ. ܒܬ ܨܠܚ ܒܘܬ ܟܠܢ ܩܕ ܗܡܫܐ ܘܓܘ ܟܠܗ ܥܘܡܪ̈ܢܐ ܨܠܝܬܘܢ ܩܕ ܐܗܐ ܚܘܝܕܐ ܦܐܫ ܬܘܡܡܐ، ܩܕ ܗܘ ܨܠܘܬܐ ܕܡܪܢ ܝܫܘܥ ܡܫܝܚܐ ܐܬܝܐ ܠܐܝܬܘܬܐ. ܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܘܟܘܢ ܡܘܚܒ̈ܝ. ܗܕܝܐ ܚܘܒܐ ܕܐܠܗܐ ܒܒܐ ܘܫܦܩܬ ܕܒܪܘܢܐ ܡܪܢ ܝܫܘܥ ܡܫܝܚܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܘܟܘܢ، ܗܠ ܬܦܩܚ ܒܝܘܟܘܢ ܚܕܐ ܓܗܐ ܐܚܪܬܐ. ܡܪܘܟܘܢ ܝܘܚ، ܦܘܫܘܢ ܒܫܝܢܐ.